ཡ་ཀ་ས་ཇུ། ཏེ་ནེ་ཡང་ང་ཏང་བར་དོའི་འཛིན་གྲྭ་ད་མ་ནེ་ད་མཇུག་བསྡུ་གི་ཉེ་མོ་ཙོགས་སེ་ནོག། ཏེ་ནང་ནང་ད་ད་རུང་ཙ་པིག་ཞིག་ཡོད་དེ་ནོག། ད་དེ་རིང་ངས་ཏེ་ནེ་ཅི་ཞུ་ཡིན་ཞུ་ན་ཏེ་ནེ་འཇིག་རྟེན་ང་ཏང་མི་ཡུལ་ལ་ཏེ་ཚོ་ང་ཏང་ད་བཞུགས་སེ་དུས་སུ་ཀ་བ་ཏེ་ནེ་ང་ཏང་སྐྱེ་གནས་ཀྱི་བར་དོ་ནོག་པ་ལེ། འོ་ད་འཇིག་རྟེན་མི་ཡུལ་དུ་ང་ཏང་བཞུགས་སེ་དུས་སུ་ཏེ་ནེ་ང་ཏང་ཅི་ཞིག་ཏེ་ནེ་ང་ཏང་ཆོས་མཛད་དགོས་ས་ནོག་ཧ་ལ་ལེ། འདོར་བྱ་དང་བླང་བྱ་ཟེར་ཏེ་ཏེ་ནེ་བླང་དགོས་པའི་ཆོས་ཅི་ཡོད་ཀྱག་ང་ཏང་ད་ལེ་ཉམས་སུ་བླང་དགོས་པའི་ཆོས། འོ་ད་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ནང་ང་ཏང་བཞུགས་སེ་སྐབས་དག་ས་གསོན་པོ་བཞུགས་སེ་སྐབས་ལ་ཏེ་ནེ་བསླབ་དགོས་པའི་ཆོས་ལ་ང་ཏང་བསམ་ན་ད་ཐུགས་བསམ་ཅིག་མ་རྒྱལ་ལེགས་སལ་ན་འོ་ད་འདོད་ཆགས་འདུལ་བའི་གཉེན་པོ། ཏེ་ནེ་21000། ཏེ་ནེ་ཞེ་སྡང་འདུལ་བའི་གཉེན་པོ། ཏེ་ནེ་21000། ཏེ་ནེ་གཏི་མུག་འདུལ་བའི་གཉེན་པོ་21000། ཏེ་ནེ་དུག་གསུམ་ཆ་མཉམ་དུ་འདུལ་བའི་གཉེན་པོ་ཏེ་ནེ་21000ཞུ་ཡིན་ཅིག་དང་། ད་སྡོམ་ཞུ་ན་ང་ཏང་21000ཞུ་ཅེས་དོན་དག་པོ་སྟོང་20 དང་། 21 21 པ་ཏེ་ནེ་བཞི་ནོག་ཧ་ལ་ལེ། ད་ཏེ་སྡོམ་བཅོ་ན་ཏེ་ནེ་ང་ཏང་ཁྲི་བརྒྱད་ཡ་ནི་སྟོང་84 ཡོད་ཀྱག་ད་ལེ། འོ་ཏེ་བ་ཏེ་ནེ་ང་ཏང་ད་གཙོ་བོ་ཏེ་ནེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་སི་ང་ཏི་སེམས་མི་ནང་ཁུ་ཡོད་ཀ་ནེ་འདོད་ཆགས་ཡོད་ཀྱག་པ་ལེ། འོ་ཏེ་འདོད་ཆགས་པོ་ཏེ་ནེ་ང་ཏང་མེད་ཁན་མཛད་ཅེས་སི་ཏེ་ནེ་གཉེན་པོ་ཞུ་ནོག། ད་གཉེན་པོ་ཟེར་ན་ཏེ་བོའི་ཁ་བདེ་ཙོགས་ལ། ཏེ་ནེ་ཨིང་ལིཤ་གུན་ནི་ན་ཀོན་ཊྲེསཊ་ཞུ་བ་མི་རུ་བ་ལེ། ཨ་པོ་ཟིཊ་ཏེ་བོའི་ཏེ་ནེ་ཁ་བདེ་ཡ་ཏེ་ནེ་21000 དང་ཏེ་ནེ་ཞེ་སྡང་འདུལ་ཅེས་སི་ཏེ་ནེ་ཁ་བདེ་ཙོགས་ལ་ཏེ་ནེ་21000 དང་ཏེ་ནེ་གཏི་མུག་འདུལ་ཅེས་སི་ཏེ་ནེ་ང་ཏང་ཁ་བདེ་ཡ་21000། ཏེ་ནེ་དུག་གསུམ་ཆ་མཉམ་ཟེར་ནོག་ད་ལེ། ཆ་མཉམ་ཞུ་ཅེས་དོན་དག་པོ་འདོད་ཆགས་ཞེ་སྡང་གཏི་མུག་ཚང་ཀ་ཏེ་ནེ་འདུལ་བའི་གཉེན་པོ་ཏེ་ནེ་21000 ཞུས་ཏེ་འོ་ད་ཆོས་ཕུང་ཁྲི་བརྒྱད་ནང་ཧ་ལ་ལེ། ང་ཏང་ཏེ་ནེ་84000 ཟེར་ཏེ་ཧ་ལ་ལེ་ཁྲི་བརྒྱད་ཏེ་ནོག་པ་ད་ལེ། འོ་ད་འོ་ཏེ་ཚང་མ་ལབ་ཨིན་ཞུ་ན་འོ་ད་ལབ་ཨིན་ཞུ་ན་ད་མ་ནེ་ཚེ་གཅིག་གི་ནང་མ་དཀགས་པོ་ནོག་ལེ། ང་ཏང་མ་ནེ་ད་ད་ཁོ་ཨིན་ན་ཡང་ད་བརྩོན་འགྲུས་ཀྱི་རྟ་ཕོ་ཞོན་ཏེ་ཏེ་ནེ་ང་ཏང་ཕེབས་ན་ད་ཏེ་ཡང་འགྲིག་ཅེས་ཡོད་ཀྱག་པ། ད་ཏེ་བོ་ནི་ཏེ་ནེ་མ་དཀགས་པོ་ཞིག་ཨིན་ཀྱག། འོ་ད་ཏེ་ནང་ནེ་ཡང་མདང་དེ་རིང་ཏེ་ནེ་ང་ཏང་རྩོད་ཟླ་ནི་ནོག་ཧ་ལ་ལེ། མ་ཀོན་ཊྲོ་ཝར་སི་མ་རྩོད་རྙོག་ཅན། ཏེ་ནེ་སྙིགས་མ་ལྔ་བདོ་ཞུ་ནོག། ད་སྙིགས་མ་ལྔ་བདོ་ཞུ་ཅེས་དོན་དག་པོ་སྙིགས་མ་ལྔ་ཞུ་ཁན་བོ་ང་ཏང་མཁྱེན་དགོས་ཤེས་ཡོད་ཀྱག། འོ་ད་སྙིགས་མ་ལྔ་བདོ་ཟེར་ཁན་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་དུས་སྙིགས་མ་ཞུ་ནོག། ཏེ་ནེ་སེམས་ཅན་སྙིགས་མ་ཟེར་ནོག། ཚེ་སྙིགས་མ་ཟེར་ནོག། ཉོན་མོངས་སྙིགས་མ་ཟེར་ནོག། ཏེ་ནེ་ལྟ་བ་སྙིགས་མ་ཞུ་སྟེ་འོ་ཏེ་བ་ཏེ་ནེ་སྙིགས་མ་ཞུ་ནོག་ཧ་ལ། ད་སྙིགས་མ་ལྔ་ཞུ་ནོག། ད་བདོ་བདོ་ཞུ་ཅེས་དོན་དག་པོ་ཅི་ཟེར་ནོག། ཏེ་ནེ་བདོ་ཞུ་ཅེས་དོན་དག་པོ་རྒྱས་ཤེས་བཞག་ན་དར་ཅེས་ཞུ་ནོག། ད་ཞུ་ཅེས་པོ་ཏེ་ནེ་དུས་སྙིགས་མ་སེམས་ཅན་སྙིགས་མ་ཚེ་སྙིགས་མ་ཉོན་མོངས་སྙིགས་མ་ལྟ་བ་སྙིགས་མ་ཟེར་ཏེ་ཏེ་ཟུག་སྙིགས་མ་ལྔ་བདོ་ཏེ་ནེ་པ་རྒྱས་སི་དུས་ལ་རྩོད་རྙོག་མང་པོ་རྒྱས་སི་དུས་ལ་ཏེ་ནེ་ང་ཏང་ལུང་དང་ལུང་རྟོགས་ཀྱི་ཏེ་ནེ་བསྟན་པ་ཞུ་ནོག། ད་ལུང་དང་རྟོགས་པའི་ཧ་ལ་ལེ། ལུང་རྟོགས་ཀྱི་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱི་བསྟན་པ་ཏེ་ནེ་ལུང་དང་རྟོགས་པའི་བསྟན་པ་གཉིས་ཡོད་ཀྱག། འོ་ཏེ་ལུང་དང་རྟོགས་པའི་བསྟན་པ་བོ་ཏེ་ནེ་ཀུ་ལེ་ཀུ་ལེ་ཀུ་ལེ་ང་ཏང་འགྲིབ་ཨིན་འགྲིབ་ཨིན་སྐྱོད་དེ་དུས་ལ་མོལ་ཏེ་ནོག། ད་བདེན་པའི་ལེ། ཏེ་ནེ་ང་ཏང་ཚང་མ་ཏེ་ནང་ནེ་ང་ཏང་ཏེ་ནེ་དག་ས་ཏེ་ནེ་ད་གཞུང་ཚང་མ་ནེ་ཏེ་ནེ་ཚིག་ལ་ང་ཏང་ཚིག་རྐྱང་ཀ་ཏེ་ནེ་ཐོས་པ་མ་ཡིན་པར་དོན་ནི་སྙིང་པོ་བོ་གཙོ་བཟུང་དགོས་ཤེས་ཀྱག། ཚིག་ལ་ཧ་ལ་ལེ་ཚིག་ལ་མཁས་ན་མཁས་པ་མིན་མོལ་ཏེ་དོན་ལ་མཁས་ན་མཁས་པ་ཡིན་མོལ། ཞུ་ཅེས་དོན་དག་པོ་ཕྱག་དཔེ་ཀ་ཟུག་ཞིག་ང་ཏང་སྦྱང་ང་མཛད་དེ་འགྲོ་སི་ལ་མཛད་དེ་འདུག། ཏེ་བོ་ཏེ་ནེ་ང་ཏང་དོན་དག་ངོ་མ་བོ་ཅི་འདུག། ཏེ་བོ་ཏེ་ནེ་ཚིག་ལ་མཁས་པ་སོང་སྟེ་འགྲིག་ག་མེད་ཀྱག་པ། ཏེ་ནེ་དོན་དག་སྙིགས་མ་བོ་ཏེ་ནེ་ཉམས་ལེན་ནི་ཁྱད་ཐོག་ང་ཏང་ཁྱོང་དགོས་ཤེས་ཀྱག། དཔེར་ན་མདོ་སྡེ་ལང་ཀར་གཤེགས་པ་གུན་ནི་ན་ཏེ་བོ་གསུང་ང་མཛད་དེ་ནོག། ད་མདོ་སྡེ་ལང་ཀར་གཤེགས་པ་ཞུ་ཁན་བོ་ཡང་སངས་རྒྱས་ཀྱི་གསུང་ཅིག་ཨིན་ནོག་ལེ། འོ་ཏེ་མདོ་ཞིག་ཨིན་ནོག་ལེ། འོ་ཏེ་ན་ཏེ་ནེ་བློ་གྲོས་ཆེན་པོ་མང་དུ་ཐོས་པ་ཞེས་པ་ཧ་ལ་ལེ། བློ་གྲོས་ཆེན་པོ་ཏེ་ནེ་མང་དུ་ཐོས་པ་ཞེས་པ་ནི་ཚིག་ཐོས་པ་ལ་མི་བྱ་མོལ་ཏེ། འོ་ལེ་ཚིག་པོ་ཐོས་ཤེས་ལ་མན་མོལ་ལ་ནོག། དོན་ཐོས་པ་ལ་བྱ། དོན་དག་པོ་ཐོས་དགོས་ས་ནོག། ཚིག་པོ་ང་ཏང་ཧ་གོ། ཚིག་པོ་ང་ཏང་སིལ་ཅེས་སེ་འགྲིག་ག་མ་ནོག་ཧེ། ཏེ་ནེ་དོན་དག་པོ་ཧ་གོ་དགོས་ས་ནོག་མོལ་ལ་ནོག། ད་ཏེ་དོན་དག་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་སི་གསུང་ཁན་ཚང་མའི་ནང་ནེ་ཏེ་ནེ་ང་ཏང་ཕྱག་དཔེ་ཚང་མ་ཏེ་ནེ་ང་ཏང་སིལ་ཨིན་སིལ་ཨིན་ཁྱེར་ཟ་ནེ་ཏེ་ནེ་ཚིག་གི་སང་མང་ང་དོན་དག་པོ་ཏེ་ནེ་ང་ཏང་ཉམས་ལེན་ནི་ཁྱད་ཐོག་ག་ཏེ་ནེ་བཀལ་དགོས་ས་ནོག་མོལ་ཏེ་ནོག། ཏེ་ན་ནང་བཞིན་ཅིག་ཏེ་ནེ་ང་ཏང་གྲུབ་ཐོབ་ཐང་སྟོང་རྒྱལ་པོའི་ཞལ་ནེ་ཧ་ལ་ལེ། ཆོས་ཤེས་པ་བས་ཀྱང་བསླབ་དགོས་མང་མོལ་ལ་ནོག་ཧ་ལ། ཆོས་ཤེས་པ་བས་ཀྱང་བསླབ་དགོས་མང་། ཏེ་ནེ་ཉམས་ལེན་བྱ་བའི་དུས་ལ་བབ་མོལ་ཏེ། འོ་ད་ཆོས་པོ་ཤེས་ཏེ་འགྲིག་ག་མ་ནོག་ལབ་པ་ལ་ལབ་ད་ལབ་ནོག་ང་ཏང་ལབ་སྟེ་ཆོས་པོ་འགྲིག་ནོག་པ། ཨིན་ནའང་ལ་ཆོས་ཤེས་ཏེ་ལབ་སྟེ་ཏེ་ཟུག་ཏེ་ཆོས་ཤེས་མཁན་དང་ལབ་མཁན་དང་མང་པོ་ཡོད་ཀྱག་པ་མོལ་ཏེ་ནོག། ཏེ་ཙོགས་མང་པོ་ཡོང་ང་ནོག་མོལ་ཏེ། ཨིན་ནའང་ད་ཉམས་ལེན་བྱ་ཅེས་ཉམས་ལེན་མཛད་ཅེས་སི་དུས་ལ་ད་བབ་སྟེ་ནོག། ཉམས་ལེན་པོ་གཙོ་མཛད་དགོས་ས་ནོག་མོལ་ཏེ། ཏེ་ན་ཙོགས་ལ་ང་ཏང་མདོའི་ནང་གསུང་ང་ནང་བཞིན་ཅིག་ཆོས་དེ་གོམས་པར་མ་བྱས་ན། ཆོས་ཉིད་མཐོང་བར་མི་འགྱུར་བ། དཔེར་ན་ང་ཏང་ཆོས་པོ་ང་ཏང་བསྟན་པའི་ཅི་ཞིག་ང་ཏང་ཏེ་ནེ་ང་ཏང་ཆོས་ཤིག་མཛད་དེ་ན་ཡ་སི་ལ་མཛད་དེ་ན་ཡ་ང་ཏང་འོ་ད་འོ་ཏེ་ཆོས་སེ་ཏེ་ནེ་ཆོས་པོ་བདེན་པའི་ཏེ་ནེ་སེམས་པའི་ཁེ་ཏོག་ག་ཏེ་ནེ་པ་དོན་དག་ངོ་མ་བོ་ཏེ་ནེ་སེམས་པའི་ཁེ་ཏོག་ག་བཀལ་ཏེ་ཏེ་ནེ་ང་ཏང་ཚིག་པོ་གོ་མ་སིལ་ཏེ་ནེ་ཏེ་ཚིག་པོའི་ཀ་ནེ་ཏེ་ནེ་དོན་དག་གི་ཀ་ཁྱོང་ང་མཛད་དེ་ཏེ་དོན་དག་པོ་ང་ཏང་སྒོམ་དགོས་ས་ནོག་མོལ་ཏེ། འོ་སྒོམ་ན་ཏེ་ནེ་ཆོས་ཉིད་གལ་ཏེ་ཏུ་ཆོས་ང་ཏང་དོན་དག་པོ་ཏེ་ནེ་ང་ཏང་མ་སྒོམ་ན་ཏེ་ནེ་ཆོས་ཉིད་ང་ཏང་ཆོས་ཉིད་ཀྱི་ཀ་ནེ་བོ་ཅི་ཞུ་ནོག་ཟེར་ན་ཏེ་ནེ་རང་བཞིན་ཙོགས་པོ་ཧ་ལ་ལེ། ཏེ་ནེ་རང་བཞིན་པོ་ཧ་གོ་མ་ནོག་མོལ་ཏེ་ནོག། དཔེར་ན་ཆུ་ནི་མཐོང་དང་ང་ཏང་ཆུ་ནི་མཐོང་དང་ཐོས་པ་ཡི་ཆུ་འདུག་ཟེར་མཁན་ཧ་ལ་མི་སྐོམ་མཁན་ཅིག་གི་ཏེ་ནེ་ཆུ་ནི་འདུག་ཆུ་ཧ་ལ་མཐོང་ཏེ་མཐོང་སྟེ་ཡོད་ན་ཆུ་འདུག། གོ་མ་ང་ཏང་ཆུ་མཐོང་སྟེ་ཆུ་ཡོད་ས་སོང་པ་ཆུ་འདུག་ཡོད་ཀ་ནོག་པ་ལེ། མ་འཐུང་སྐོམ་པ་ཇི་ལྟར་སེལ་ཏེ་གལ་ཏེ་ཆུ་མདུན་ལ་འདུག་སྟེ་ཏེ་ནེ་མ་འཐུང་ང་འདུག་ན་ཁོས་ཏེ་ནེ་སྐོམ་ཤེས་སེ་སྐོམ་པོ་སེལ་ལ་མ་ནོག་མོལ་ཏེ་ནོག། ཏེ་ན་ནང་བཞིན་ཅིག་ཆོས་ང་ཏང་ཐོབ་སྟེ་ཆོས་ང་ཏང་ཉན་ཏེ་ཏེ་སེམས་རྒྱུད་དེ་ཁེ་ཏོག་ག་ང་ཏང་མ་བཀལ་ན་ཏེ་ཆོས་ཀྱི་ཆོས་ཉིད་པོ་ང་ཏང་མ་མཐོང་ན་འོ་ད་ཏེ་ནེ་ཕན་ན་མ་ནོག་ཟེར་ཏེ་ད། ཏེའི་ཕིའ་ཏེ་ནེ་བདེན་པའི་ང་ཏང་དོན་དག་ངོ་མ་བོ་ཏེ་ནེ་ང་ཏང་སྒོམ་ཉམས་ལེན་ལ་ཁྱོང་དགོས་ས་ནོག་མོལ་ཏེ་ནོག། ཏེ་ན་ཙོགས་ལ་བླ་མ་འབའ་ར་བའི་ཞལ་ནེ། མཁས་པ་ཚིག་དང་བསླབས་ཏེ་ཤེས་པ་ཡང་། རྒྱུད་ཐོག་བཀལ་ཏེ་ཉམས་སུ་མ་བླངས་ན། ཁ་ཟས་རྙེད་ན་ལྟོགས་རིས་ཤི་བ་འདྲ་མོལ་ཏེ། འོ་ད་མི་མཁས་པ་གུན་ནི་ཚིག་གུན་བསླབས་ཏེ་ཤེས་ས་ནོག་པ། ཨིན་ནའང་སོ་སོའི་རྒྱུད་དེ་ཁེ་ཏོག་ག་སེམས་རྒྱུད་དེ་སེམས་པའི་རྒྱུད་དེ་ཁེ་ཏོག་ག་ཏེ་བོ་བཀལ་མ་ཉན་ན། དཔེར་ན་ང་ཏང་ཁ་ཟས་ཤིག་ཐོབ་སྟེ་མ་ཟ་འདུག་སྟེ་ཏེ་ནེ་ལྟོགས་རིས་ཤི་མཁན་ཙོགས་ཨིན་ནོག་མོལ་ཏེ། འོ་ན་ནང་བཞིན་ཏེ་ནེ་ང་ཏང་མདོ་རྒྱུད་མ་མང་མདོ་དང་རྒྱུད་བསྟན་བཅོས་མང་པོའི་ནང་ང་ཏེ་ནེ་ང་ཏང་དྲན་སྐུལ་མཛད་དེ་དྲན་སྐུལ་ལི་ཚུལ་ལ་ཏེ་ནེ་ང་ཏང་ཚང་མ་ཏེ་ནེ་ཆོས་ཀྱི་སྙིང་པོ་ཧ་ལ་ལེ་ཆོས་ཀྱི་སྙིང་པོ་ཏེའང་ནང་ཏེ་ནེ་སྙིང་པོ་ཆོས་ཀྱི་སྙིང་པོ་ལ་ཀྱང་ཏེ་ནེ་སྙིང་པོ་ཟབ་ལམ་ཧ་ལ་ཏེ་ད་ཏེ་སྙིང་པོའི་ནང་སྙིང་པོ་ཏེ་ནེ་ཟབ་ལམ་མྱུར་བ་ཞུ་ནོག། ད་ལེ་མ་ནེ་པད་ཟབ་པ་དང་ཏེ་ནེ་པད་ད་བདེན་པའི་ཏེ་ནེ་ཟབ་པའི་ལམ་རྒྱ་ཆེ་བའི་ལམ་པོ་ཏེ་ནེ་མྱུར་བ་ཧ་ལ་ཏེ་མྱུར་བའི་ཏེ་ནེ་དོན་དག་གུན་ང་ཏང་བཟུང་སྟེ་ཉམས་སུ་བླང་དགོས་ཤེས་པོ་ཧ་གོ་དགོས་ས་ནོག་མོལ་ཏེ་ནོག། འོ་ཏོ་སྐྱོད་པ་སང་ཏེ་ནེ་ང་ཏང་ད་ཀ་ཟུག་ཞིག་ཨིན་ན་ཡང་ཏེ་ནེ་ང་ཏང་ཆོས་སི་འོ་ན་ཏེ་ནེ་ང་ཏང་ཆོས་སི་དོན་དག་སྙིང་པོ་ཙོགས་པོ་ཧ་ལ་ལེ། འོ་ད་ཅི་ནོག་ཀ་ཟུག་ཞིག་ཨིན་ནོག་ཟེར་ན་གོ་མ་གོ་མ་ཏེ་ནེ་རང་གི་ང་ཏང་ཡིད་ཆེས་དང་ཧ་ལ་ཡིད་ཆེས་དང་དད་པ་ཡོད་པའི་ཏེ་ནེ་ཡིད་ཆེས་དང་ཏེ་ནེ་དད་པ་ཡོད་པའི་ཏེ་ནེ་ཚེ་རབས་པའི་ཏེ་ནེ་ལས་ཀྱི་བླ་མ་ཡ་བརྒྱུད་པའི་བླ་མ་དང་ཧ་ལ་ལེ་ཀའོ་ང་ཏང་ཏེ་ལས་ཀྱི་བླ་མ་དང་བརྒྱུད་པའི་བླ་མ་ཏེ་ནེ་མཚན་ཉིད་དང་ལྡན་མཁན་ཏེ་ནེ་བསྟེན་ན་མཛད་དེ་འོ་ད་ཆོས་ཚང་མ་ང་ཏང་ཚུར་བསྡུས་ན་ཏེ་ནེ་ང་ཏང་ལམ་ཐམས་ཅད་དེ་ཏེ་ནེ་མང་རྡོ་ཙོགས་པོ་ཧ་ལ་ལེ་ད་ཕའུན་ཌེ་ཤན་ཞུ་ཡ་ནོག་ཧ་ལེ། མང་རྡོ་དང་འདྲ་བའོ་ཅི་ནོག་ཟེར་ན་ཏེ་ནེ་བླ་མ་དཀོན་མཆོག་གསུམ་ལ་ཐོག་མ་སྐྱབས་སུ་སྐྱབས་འགྲོ་ཏེ་ནེ་འབུམ་བསགས་ཅེས་དང་གཅིག་མོལ་ལ་ནོག། ད་ལ་ཡང་མཇུག་ན་གོ་མ་ང་ཏང་སྐྱབས་འགྲོ་འབུམ་བསགས་ཅེས་ཧ་ལ་ལེ། སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཧ་ལ་ལེ། ཏེ་ནེ་བླ་མ་སངས་རྒྱས་ཆོས་དགེ་འདུན་ཚང་ཀ་ལ་ཏེ་ནེ་ང་ཏང་སྐྱབས་སུ་འགྲོ་སྟེ་སྐྱབས་འགྲོ་འབུམ་བསགས་ཅེས་དང་། འོ་ད་ཏེ་ཡང་ནང་ཏེ་ནེ་ང་ཏང་དག་ས་ད་ང་ཏང་ཐེག་པ་ཆེན་པོ་ཨིན་ནོག་པ་ལེ། ད་ཐེག་པ་ཆེན་པོའི་ཏེ་ནེ་རྩ་བ་ཙོགས་པོ་སྙིང་རྗེ་བྱང་ཆུབ་ཀྱི་སེམས་ཨིན་ནོག་པ་ལེ། འོ་ད་ཏེ་ནེ་སེམས་བསྐྱེད་འབུམ་བསགས་པ་དང་གཉིས་མོལ་ཏེ། འོ་ད་ཏེ་ནེ་ང་ཏང་ཚེ་རབས་ཐོག་མ་མེད་པ་ནེ་ཏེ་ང་ཏང་བསགས་པའི་དག་ས་ལས་ངན་ཧ་ལས་ངན་གྱི་ཏེ་ནེ་སྡིག་སྒྲིབ་མང་པོ་བཀྱག་པ། འོ་ཏེ་འདི་ཏེ་ནེ་སྡིག་པའི་ང་ཏང་སྒྲིབ་པའི་པད་བཀབ་སྟེ་བཀྱག་པ་ཏེ་ཐམས་ཅད་ཏེ་ཚང་མ་ཏེ་ནེ་དག་པའི་ཕི་ཡ་ཏེ་ནེ་སྟོབས་བཞིའི་སྒོ་ནེ་ཏེ་ནེ་ང་ཏང་རྡོ་རྗེ་སེམས་དཔའི་ཡིག་བརྒྱ་འབུམ་བསགས་པ་དང་གསུམ་མོལ་ཏེ། ད་འི་ཚང་མ་ཏེ་ནེ་ང་ཏང་སྔོན་འགྲོ་ནོག་ཧ་ལ་ལེ། ཏེ་ནེ་ཏེ་ལས་ཀྱང་ཏེ་ནེ་ང་ཏང་བྱང་ཆུབ་སྒྲུབ་པ་ལ་འོ་ད་སངས་རྒྱས་ཀྱི་གོ་འཕང་སྒྲུབ་ཅེས་སི་ཏེ་ནེ་མཐུན་རྐྱེན་ཏེ་ནེ་ཚོགས་བསགས་པའི་ཐབས་ལ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་མཎྜལ་འབུམ་བསགས་ཅེས་ཧ་ལ་ལེ་དང་བཞི་མོལ་ལ་ནོག། འོ་ད་དེ་ཡང་ན་ལྷག་པར་དུ་དེ་ནི་ང་རྒྱལ་གྱི་གཉེན་པོ་ལོག་ད་ང་ཏང་ང་རྒྱལ་ཆག་ཅེས་སི་ཕི་ཡ་ང་ཏང་ཕྱག་ཨིན་ནོག་པ་ལེ། དེ་ནི་རང་གི་དེ་ནི་སྒོ་གསུམ་མི་སྒྲིབ་པ་དག་ཅེས་སི་ཕི་ཡ་ད་སྒོ་གསུམ་ཞུ་ཅེས་སུ་སྒོ་གསུམ་ཞུ་ཅེས་སི་དོན་དག་པོ་དེ་ནི་ང་ཏང་ལུས་ཀྱི་སྒོ་ངག་གི་སྒོ་ཡིད་ཀྱི་སྒོ་ཧ་ལ། དེ་ནི་ང་ཏང་ཞུ་ཅེས་སུ་དེ་ནི་ང་ཏང་ཀ་ཡ་བ་ཀ་ཅིད་ཚང་ཀ་ཧ་ལ་ལེ། འོ་དེ་ཚང་ཀ་དེ་ནི་སྒྲིབ་པ་དག་པའི་ཆེད་དུ་དེ་ནི་ང་ཏང་འདོར་ཕྱག་ཟེར་ན་ང་ཏང་ཅི་ཞུ་ནོག་ཟེར་ན་རྐྱང་ཕྱག་ག་ཞུ་ནོག་སྐུམ་ཕྱག་སོགས་འདོར་ཕྱག་དང་སྐུམ་ཕྱག་སོགས་དེ་ནི་ཕྱག་འབུམ་ཐེར་རེ་ང་ཏང་ཐོན་པ་དང་ལྔ་ཞུས་ཏེ། འོ་ད་འི་བོ་དེ་ནི་ང་ཏང་ཅི་ཨིན་ཀྱག་ཟེར་ན་འོ་ད་དག་ས་ང་ཏང་དག་ས་སྐྱེ་གནས་ཀྱི་བར་དོའི་ནང་བཞུགས་སའི་དུས་ལ་དེ་ནི་ཚང་མ་ང་ཏང་སྦྱང་དགོས་ས་ནོག་མོལ་ཏེ་ནོག་ཧ་ལ་ལེ། དེ་ནི་རང་རྒྱུད་ལ་རྟོགས་པའི་ཡེ་ཤེས་དེ་ནི་བཙན་ཐབས་སུ་སྐྱེ་བའི་ཐབས་ལ་དེ་ནི་ང་ཏང་ཐབས་དེ་ནི་མི་ཚེ་གཅིག་ཨིན་ན་དེ་ནི་བླ་མའི་རྣལ་འབྱོར་ཉམས་སུ་ལེན་ཅེས། བླ་མའི་རྣལ་འབྱོར་དེ་ནི་ཉམས་ལེན་ཀུན་གྱི་དེ་ནི་སྲོག་ཐོག་ལ་དེ་ནི་ང་ཏང་བཟུང་སྟེ་དེ་ནི་ང་ཏང་རང་སེམས་དེ་ནི་ཆོས་སུ་འཇུག་པར་བྱེད་པའི་དེ་ནི་ཐབས་བླ་ན་མེད་པ་ཞིག་ཨིན་ནོག་མོལ་ཏེ་ད་དེ་ཟུག་གསུང་ང་མཛད་དེ་ཡོད་ཀྱག། ད་དེ་རྐྱང་ཡང་ང་ཏང་དེ་ནི་རྫོགས་ཆེན་ཙོགས་སི་ནང་ཕེབས་ན་ཡ་ཕྱག་ཆེན་ཙོགས་སི་ནང་ཕེབས་ན་དེ་ནི་ང་ཏང་ཁྲེགས་ཆོད་ཀྱི་སྔོན་འགྲོ་ཞུ་མཁན་ཡོད་ཀྱག་ཧ་ལ་ལེ། ཁྲེགས་ཆོད་ཀྱི་སྔོན་འགྲོ་དེ་ནི་འབྱུང་གནས་འགྲོ་གསུམ་ཞུ་མཁན། དེ་ནས་གནས་འགྱུ་རིག་གསུམ་ཞུ་མཁན། དེ་ནས་རྩོལ་དད་རྣམ་གསུམ་ཞུ་མཁན། སྐྱེ་འགག་གནས་གསུམ་ཞུ་མཁན། དེ་ནས་ཞི་གནས་སོགས་དེ་ཟུག་བླ་མའི་མན་ངག་ག་བརྟེན་ཏེ་དེ་ཟུག་གསལ་ཅེས་མ་མང་པོ་ཡོད་ཀྱག། དེ་ན་ཙོགས་ལ་ང་ཏང་ཐོད་རྒལ་གྱི་སྔོན་འགྲོ། དེ་ནས་འཁོར་འདས། འཁོར་བ་དེ་ནས་རུ་ཤན་དེ་ང་ཏང་དཔེ་ཅེས་སི་ཕི་ཡ་དེ་ནས་དངོས་གཞི་དེ་ནས་སྒྲོན་མ་དྲུག་དང་སྒྲོན་མ་བཞི་ཡ་བརྟེན་ཏེ་དེ་འོད་གསལ་ལྷུན་གྲུབ། དེ་ནས་ང་ཏང་སྣང་བཞི་སྒོམ་པ་མཐར་ཕྱིན་ཏེ་དེ་ནས་སྐུ་གསུམ་ཞིང་ཁམས་རབ་འབྱམས་ཐམས་ཅད་དེ་ནས་མི་དམིགས་པ་མངོན་སུམ་དུ་མཐོང་སྟེ་མཐར་དེ་ནས་ང་ཏང་འཇའ་ལུས་འཕོ་བ་ཆེན་པོ། དེ་ནས་སྔོན་གྱི་དེ་ནས་ལོ་རྒྱུས་མ་མང་པོ་ཡོད་ཀྱག། བླ་མ་དམ་པ་སྐྱེས་བུ་དམ་པ་དེ་ནས་བསམ་གྱིས་མི་ཁྱབ་པ་ཀུན་ནས་དེ་ནས་ཀ་ཟུག་ག་མཛད་ཀྱག། དེ་ཙོགས་ལ་དེ་ནས་ང་ཏང་བླ་མའི་གདམས་ངག་དང་དེ་ནས་རང་གི་བརྩོན་འགྲུས་གཉིས་ཀ་རག་ལས་ཟེར་ཀྱག། མདོར་ན་དེ་ནས་ང་ཏང་ལྟོས་མོལ་ལ་ནོག། ཨེ་གྲོལ་གྱི་ལྟ་བ་ཁྲེགས་ཆོད་ཀའོ་ལེ་ལོ་ཅན་ཀུན་དེ་ནས་སངས་རྒྱས་པའི་ཐབས་དང་དེ་ནས་འོད་གསལ་ལྷུན་གྲུབ་ཀྱི་ཐོད་རྒལ་ནི་དེ་ནས་བརྩོན་འགྲུས་ཅན་སངས་རྒྱས་པའི་ཐབས་ཁྱད་པར་ཅན་དེ་ཟུག་མ་མང་པོ་ཡོད་ཀྱག་ཞུ་བ་ནོག། ད་ཅི་ནང་མེན་ནང་འོ་ད་ང་ཏང་ཆོས་ཉིད་དེ་ནས་འོད་གསལ་གྱི་བར་དོ་ལ་དེ་ནས་ང་ཏང་འོད་གསལ་གྱི་སྣང་བ་དེ་ནས་དུས་རྒྱུན་སྐད་ཅིག་མ་ཧ་ལ་ལེ། སྐད་ཅིག་མ་དེ་ནས་སྐར་མདའ་རྒྱུག་པ་ལྟ་བུ་དེ་ནས་ང་ཏང་མ་ནས་དུས་ཚོད་ཉུང་ཙམ་ཤར་ར་ནོག་པ། འོ་དེ་སྔོན་ལ་སྦྱངས་ཏེ་ཡོད་ན་དེ་སྟོབས་པས་དེ་ནས་ང་ཏང་ཅི་ནས་རང་ངོ་འཕྲོད་ང་འོ་དེ་དག་ས་ང་ཏང་སྔོན་འགྲོ་སལ་ཟ་ནས་དེ་ནས་རང་ངོ་འཕྲོད་དེ་རང་ངོ་འཕྲོད་དེ་དེ་ནས་རང་ངོ་འཕྲོད་ཐུབ་པ་ཞིག་ང་ཏང་དེ་ནས་དགོས་ཟེར་ཀྱག་པ། འོ་ཡོད་དེ་འུན་དེ་ནས་ང་ཏང་རིན་ཆེན་གསེར་ལ་བཀོད་ན་ཙོགས་ཟེར་ནོག་མོལ་ལ་ནོག། འོ་ད་བདེན་པའི་དེ་ནས་མི་ཚེ་ཨི་ག་ཚེ་འདི་ཡང་ང་ཏང་བཞུགས་ཏེ་དེ་ནས་ཚེ་འདི་ཀ་ང་ཏང་དག་ས་ང་ཏང་སྔོན་འགྲོ་འབུམ་འབུམ་འབུམ་ས་ལ་མཛད་དེ་དེ་ནས་ང་ཏང་ཡ་ད་དེ་ང་ཏང་ཕྱག་རྒྱ་ཆེན་པོའི་ཐོག་ནས་ཡིན་འགྲོ། ཡ་ང་ཏང་རྫོགས་པ་ཆེན་པོའི་ཐོག་ནས་ཡིན་འགྲོ། འོ་དེ་སྔོན་འགྲོ་ས་ལ་མཛད་དེ་ཡ་དེ་ནས་ཐོད་རྒལ་དང་ཁྲེགས་ཆོད་དེ་སྔོན་འགྲོ་ཙོགས་ས་ལ་མཛད་དེ་ཡོད་ན་འོ་ད་དེ་ནས་ང་ཏང་ཐོ་རེ་བདེན་པའི་དེ་ནས་ང་ཏང་ཆོས་ཉིད་འོད་གསལ་ལས་བར་དོ་ན་འོ་ད་དེ་ནས་ར་འཕྲོད་དེ་དེ་ནས་མངོན་སུམ་མ་དེ་ནས་ང་ཏང་པད་ཁོ་རང་དེ་ནས་ང་ཏང་ད་ལྷ་རྣམས་ཀྱིས་དེ་ནས་ཞལ་གཟིགས་ཏེ་དེ་ཚོ་ངོ་འཕྲོད་ཅེས་ཡོད་ཀྱག་ཟེར་ནོག། འོ་ད་འོ་དེ་མ་དེ་ནས་རིན་ཆེན་དེ་ནས་གསེར་རེ་སང་དཀོན་པོ་ནོག་མ་གཏོགས། འོ་ད་སྲིད་པ་ལས་ཀྱི་བར་དོ་ལ་ནི་དེ་ནས་བར་དོའི་འཁྲུལ་སྣང་དེ་ནས་ང་ཏང་འཇིགས་སྐྲག་གི་སྡུག་བསྔལ་དྲག་པོ་མྱོང་སྟེ་དེ་ནས་ཞག་49འི་ནང་ང་དེ་ནས་གྲོལ་ཐུབ་པ་ནི་དེ་བས་ཀྱང་ཤིན་ཏུ་དཀོན་མོལ་ཏེ་ད་བདེན་པའི་ཡ་ལ་ལེ། འོ་མ་ནི་རྒྱུ་མཚན་དེ་བས་ད་སྟེ་དེ་ནས་ཚེ་འདིར་ང་ཏང་ཆོས་གཤའ་མ་ཞིག་ཙོགས་ཤིག་མཛད་དགོས་ས་ནོག། མ་ནི་ཉུང་ཉུང་ཅིག་མ་ནི་མཛད་དགོས་ས་ནོག་མོལ་ས་ནོག། ད་མཛད་ན་འོ་ད་དེ་ནས་དེ་བོ་ང་ཏང་དེ་ནས་ད་ཡུན་ནོག་ལེ། ཚེ་འདིར་དེ་ནས་ཉམས་སུ་བླང་བའི་ང་ཏང་ཆོས་ཤིག་དེ་ནས་ང་ཏང་དགོས་ས་ནོག་མོལ་མཁན་པོ་འོ་ཟུག་ཡིན་ནོག་ཧ་ལ་ལེ། ད་དེ་ནས་དེ་སྟིང་ནས་ང་ཏང་འཕོ་བ་ཡོད་ཀྱག་ལེ། དེ་ནས་འཕོ་བ་མ་བསྒོམ་པ་སངས་རྒྱས་པའི་གདམས་ངག་ཟེར་ཏེ་ད་དེ་འོན་དེ་ནས་ཡང་ང་ཏང་དག་ས་ང་ཏང་ཅི་ཞུ་ཆོག་ད། ཨུ་རྒྱན་གྱི་གུ་རུ་རིན་པོ་ཆེ་ཞལ་ནས་དེ་ནི་སྒོམ་དེ་སངས་རྒྱས་ཀུན་ལ་ཡོད། མ་སྒོམ་ཆོས་ནི་ང་ལ་ཡོད་ཞུ་མཁན་པོ་དེ་ན་ནོག་ཧ་ལ་ལེ། འོ་ད་གཞན་ཡང་དེ་ནི་ང་ཏང་ལམ་སྦྱངས་པ་མེད་ན་འཕོ་བ་སུ་མོལ་ལ་ནོག། དེ་ན་ཙོགས་ལ་དེ་ནི་ང་ཏང་སྦྱངས་པ་ཡོད་ཀྱང་ཁ་ཅིག་སྦྱངས་ཏེ་ཡོད་ན་ཡང་དེ་ནི་རང་སེམས་བརྟན་པ་མ་ཐོབ་པ་ཡོད་ན་བརྟན་པོ་མ་ཐོབ་པ་ཡོད་མཁན་ཀུན་དང་དེ་ནི་མ་བསྒོམ་པར་སངས་རྒྱས་པའི་ཆོས་འཆི་བའི་ཚེ་དེ་ནི་དག་པ་མཁའ་སྤྱོད་ཀྱི་ཞིང་ཁམས་མ་དེ་ནི་ང་ཏང་ཁྲིད་པར་བྱེད་པའི་གདམས་ངག་ནི་དེ་ནི་འཕོ་བ་ཡིན་ནོག་མོལ་ཏེ་ནོག་ད་ལེ། ད་སྐྱོད་པ་སང་ད་འི་འཕོ་བ་ཏེ་ནེ་ང་ཏང་ཅི་ཞུ་བ་ནོག་ཟེར་ན། ཏེ་ནེ་འཕོ་བ་ཏེ་ནེ་སྡིག་ཅན་ཟེར་ནོག་ལེ། སྡིག་ཅན་བཙན་ཐབས་སུ་འགྲོ་བའི་གསང་ལམ་ཟེར་ནོག་ཧ་ལ། ད་ཁོ་རང་ཏེ་ནེ་ད་ཏེ་འཕོ་བ་ང་ཏང་འི་ཟོ་དཔེ་མཛད་ན་ཀ་ཏོ་དབང་པོ་རབ་པ་ཏེ་ནེ་ཆོས་སྐུ་ལྟ་བ་རྒྱས་འདེབས་ཀྱི་འཕོ་བ་ཟེར་ནོག་ལེ། ཏེ་ནེ་དབང་པོ་འབྲིང་ང་ལོངས་སྐུ་བསྐྱེད་རྫོགས་ཟུང་འཇུག་གི་འཕོ་བ་ཞུ་ནོག། དབང་པོ་ཐ་མ་སྤྲུལ་སྐུ་ཚད་མེད་ཐུགས་རྗེའི་འཕོ་བ་ཞུ་ནོག། ཏེ་ནེ་གཤིན་པོ་རྗེས་འཛིན་ཏེ་ནེ་ལྕགས་ཀྱུའི་འཕོ་བ་ཟེར་ཏེ། ཏེ་ནེ་ཐ་མལ་པ་ང་ཏང་ཙོགས་ཀུན་ལ་ཏེ་ནེ་ང་ཏང་འདུ་ཤེས་གསུམ་ལྡན་གྱི་འཕོ་བ་ཟེར་ཏེ་ཏེ་ཟུག་ག་ལྔ་ཏེ་ཟུག་ག་གསུང་རྒྱུ་ཡོད་ཀྱག། ད་འི་ཚང་མ་ཏེ་ནེ་ཁོ་རང་བླ་མ་མཚན་ཉིད་དང་ལྡན་མཁན་འི་ཀ་ནེ་ཏེ་ནེ་ང་ཏང་ཞུ་དགོས་ཞུས་ཏེ་ཏེ་ནེ་ཏེ་བླ་མ་ཁོང་རང་ངོ་སྤྲོད་ཏེ་ཟུག་ག་སལ་ལ་མཛད་ད་ནོག་ཧ་ལ། ཏེ་ནེ་ང་ཏང་འི་ཀ་དག་ས་སི་རི་འཕོ་བ་ཞུ་མཁན་པོ་འོ་ཟུག་ག་ཏེ་ནེ་ང་ཏང་དཔེ་བཏང་ན་ང་ཏང་ཅི་ག་ཙོགས་པོ་ཅི་ཤོག་ད་ཁ་ཅིག་འོ་ཟུག་ག་ཡོད་དེ་ནོག་ཟེར་ནོག་ལེ། དཔེར་ན་ང་ཏང་དག་ས་ད་ང་ཏང་ཅིག་ཅིག་ཏེ་ནེ་རྣམ་ཤེས་འཕོ་བའི་སྒོ་དགུ་བཀག་ཞུ་མཁན་དང་ད་ཏེ་ཚང་མ་ཏེ་ཁོ་རང་ཐོ་རེ་ད་བླ་མ་མཚན་ཉིད་དང་ཏེ་ནེ་ང་ཏང་ལྡན་མཁན་ཏེ་ནེ་མ་ནེ་ད་པ་བླ་མ་དམ་པ་རྣམས་ཀྱིས་ཏེ་ནེ་ང་ཏང་འོ་ཏེ་འཕོ་བའི་གདམས་ངག་སལ་ལ་ནོག་ཧ་ལ། ཏེ་ཟ་ནེ་ཏེ་ནེ་བླ་མའི་ངོ་སྤྲོད་སལ་ཅེ་ནོག། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་ཏེ་ཀ་ནེ་ང་ཏང་རྟེན་འབྲེལ་12ཀྱི་གོ་དོན་ཚང་མ་མཁྱེན་དགོས་ཟེར་ཀྱག། ད་ཡིན་ནའང་ལེ་རྟེན་འབྲེལ་12ཧ་ལ་ལེ། ཏེ་ནེ་རྟེན་འབྲེལ་12ཏེ་ནེ་ལུགས་ལྡོག་དང་ཏེ་ནེ་ང་ཏང་ལུགས་འབྱུང་ལུགས་ལྡོག་ཞུ་མཁན་ཏེ་ཚོ་མང་པོ་མང་པོ་ཡོད་ཀྱག། ད་རྟེན་འབྲེལ་12ཀུན་ཏེ་ནེ་ཡིན་ནའང་ང་ལ་མ་མང་པོ་ང་ཏང་ཞུས་ཏེ་འོ་ད་ཏེ་ནེ་དང་པོ་མ་རིག་པ་ཧ་ལ་ལེ། དཔེར་ན་མི་ལོང་བ་ཞིག་ཏེ་ནེ་བེར་ཀ་ཞིག་ག་ཏེ་ནེ་ང་ཏང་བརྟེན་ཏེ་འགྲོ་མཁན་ཡོད་ཀྱག། ཏེ་མ་རིག་པའི་མཚོན་བྱེད་ཨིན་ཀྱག། ཏེ་ནེ་གཉིས་པ་འདུ་བྱེད་ཞུ་ནོག། འདུ་བྱེད་ཀྱི་ལས་ཟེར་ནོག། ཏེ་འདུ་བྱེད་ཀྱི་ལས་པོ་ཏེ་ནེ་ང་ཏང་རྫ་མཁན་ཞིག་ཡོད་ཀྱག་ཧ་ལ། རྫ་མ་ཅོ་མཁན་ཞིག། ཏེ་ནེ་འོ་ཏེ་རྫ་མ་ཅོ་མཁན་ནི་ང་ཏང་རི་མོ་ཞིག་ཡོད་ཀྱག། ཏེ་ན་ཙོགས་ལ་ང་ཏང་གསུམ་པ་རྣམ་ཤེས་ཟེར་ནོག། རྣམ་ཤེས་པོ་ཏེ་ནེ་ང་ཏང་སྤྲེའུ་ཞིག་ཡོད་ཀྱག། མ་ནུ་ཞིག་ཏེ་ནེ་ལྕང་སྡོང་ཅིག་ན་ཅིག་ག་མཆོངས་མཁན་ཞིག་ཡོད་ཀྱག། ཏེ་ནེ་བཞི་པ་ང་ཏང་མིང་གཟུགས་ཞུ་ནོག། ཏེ་ནེ་མིང་གཟུགས་པོ་ཏེ་ནེ་ང་ཏང་མི་ཞིག་ཏེ་ནེ་གྲུའི་ནང་བཞུགས་ཏེ་ཆུ་ཀིས་ཏིའི་ནང་བཞུགས་མཁན་ཞིག་ཡོད་ཀྱག། ཏེ་ན་ཙོགས་ལ་ཏེ་ནེ་ལྔ་པ་སྐྱེ་མཆེད་ཞུ་ནོག། སྐྱེ་མཆེད་པོ་དཔེར་ན་ཏེ་ནེ་ཁང་པ་ང་ཏང་སོ་མ་ཞིག་ཏེ་ནེ་སྐར་ཁུང་ཅན་ཞིག་ཡོད་ཀྱག། འོ་ཏེ་འོ་ནོག། ཏེ་ནེ་དྲུག་པ་ཏེ་ནེ་ང་ཏང་རེག་པ་ཟེར་ནོག། རེག་པ་ཟེར་ན་ཕོ་མོ་གཉིས་ཏེ་ནེ་ང་ཏང་གཅིག་དང་གཅིག་ཏེ་ནེ་འཁྲིལ་ཏེ་ཡོད་མཁན་ཞིག་ཡོད་ཀྱག། ཏེ་འོ་ཏེ་ནེ་རེག་པའི་རྟེན་འབྲེལ་ཞུ་ནོག། ཏེ་ནེ་བདུན་པ་ང་ཏང་ཚོར་བ་ནོག། ཏེ་ནེ་ཚོར་བ་འོག་ཅི་ཡོད་ཀྱག་ཟེར་ན་མིག་གི་ནང་ཏེ་ནེ་མདའ་ཟུག་མཁན་ནི་རི་མོ་ཞིག་བྲིས་མཛད་དེ་ཡོད་ཀྱག། ཏེ་ན་ཙོགས་ལ་ཏེ་ནེ་བརྒྱད་པ་སྲེད་པ་ཞུ་ནོག། སྲེད་པ་ཅི་ནོག་ཟེར་ན་དཔེར་ན་ང་ཏང་སྨྱོ་ཆང་ཆང་གི་ང་ཏང་བཟི་མཁན་ནང་བཞིན་ཆང་འཐུང་མཁན་ཞིག་ཡོད་ཀྱག། ཏེ་ནེ་དགུ་པ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་དགུ་པ་འོ་ང་ཏང་ཏེ་ནེ་ཅིག་མི་ཞིག་གི་ཏེ་ནེ་ཧ་ལ་མི་ཡ་ཏེ་མེན་པ་ཏེ་ནེ་སྤྲེའུ་ཞིག་ཤིང་ཏོག་ཅི་ག་ཅོ་ཏེ་ཤིང་ཏོག་ལེན་མཁན་ཀུ་ཤུ་ལེན་མཁན་ཞིག་ཡོད་ཀྱག། ཏེ་ནེ་10པ་ཏེ་ནེ་སྲིད་པ་ཟེར་མཁན་པོ་ཅི་ནོག་ཟེར་ན་བུ་མོ་དཔེར་ན་ཏེ་ནེ་བུད་མེད་ཏེ་ནེ་སྦྲུམ་མ་དང་ལྡན་པ་ཞིག་ཏེ་ནེ་ང་ཏང་ད་ཕྲུ་གུ་ང་ཏང་ཅི་ག་ཅོ་མཁན་ཞིག་ཡོད་ཀྱག་ག་ལེ། ད་སྐྱེ་མཁན་ཙོགས་ཡོད་ཀྱག། ཏེ་ནེ་11པ་སྐྱེ་བ་ཡོད་ཀྱག། ཏེ་ནེ་སྐྱེ་བ་ཏེ་ནེ་ཕྲུ་གུ་སྐྱེ་མཁན་ཞིག་ཡོད་ཀྱག། ཏེ་ནེ་12པ་རྒ་ཤི་ཨིན་ནོག། ཏེ་ནེ་རྒ་ཤི་ཅི་རིགས་པའི་རྟེན་འབྲེལ་ཟེར་ཏེ་ཏེ་ནེ་རྒད་པོ་ཞིག་དང་ཏེ་ནེ་ཤི་མཁན་གཉིས་ཡོད་དེ་ནོག། འོ་ཏེ་ནེ་ང་ཏང་རྒ་ཤི་ཅི་འོ་ཏེ་རྟེན་འབྲེལ་ཡན་ལག་12པོ་ཏེ་ནེ་ང་ཏང་རེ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 ་ཅོས་ཏེ་ཏེ་ནེ་ང་ཏང་ཡང་མཁྱེན་དགོས་ཟེར་ཀྱག། ད་ཏེ་འོ་ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ཞུ་དགོས་མེད་དེ་ནོག། ང་ལ་མ་ནེ་མང་པོ་དང་མང་པོ་མང་པོ་ན་མང་པོ་ཞུ་ཡ་མཛད་ཚར་ལ་ལེ། ད་ཏེ་ནེ་ཏེ་སྟིང་ནེ་ཏེ་ནེ་ང་ཏང་ང་བར་དོའི་ནང་ཏེ་ནེ་སངས་རྒྱས་བྱང་ཆུབ་སེམས་དཔའ་རྣམས་ལ་ཏེ་ནེ་ང་ཏང་ར་དྷ་དྲན་པའི་སྨོན་ལམ་ཞུ་ཡོད་ཀྱག། དཔེར་ན་ཏེ་འོ་ཏེ་ནེ་ང་ཏང་རང་འཆི་བའི་ཚེའམ་ཏེ་ནེ་ང་ཏང་སངས་རྒྱས་དང་བྱང་ཆུབ་སེམས་དཔའ་ཏེ་ནེ་ཀུན་ལ་ཏེ་ནེ་ར་དྷ་དྲན་པའི་སྨོན་ལམ་ཟེར་ཏེ་དཀོན་མཆོག་གསུམ་ཏེ་ནེ་དཀོན་མཆོག་གསུམ་ལ་ཏེ་ནེ་དངོས་སུ་ཏེ་ནེ་ང་ཏང་བཤམས་མཁན་དང་ཡིད་ཀྱིས་སྤྲུལ་པའི་ཏེ་ནེ་མཆོད་པ་ཕུལ་ཏེ་ཏེ་ནེ་ལག་ག་ང་ཏང་སྤོས་དྲི་ཞིམ་མེ་ཏོག་ཁུར་ཏེ་ཏེ་ནེ་འོ་ཟུག་ག་གསུང་དགོས་ས་ནོག། དཔེར་ན་ང་ཏང་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐུགས་རྗེ་དང་ལྡན་པ་མཁྱེན་པ་དང་ལྡན་པ་སྤྱན་དང་ལྡན་པ་བརྩེ་བ་དང་ལྡན་པ་ཏེ་ནེ་འགྲོ་བའི་སྐྱབས་སུ་གྱུར་པ་ཐུགས་རྗེའི་དབང་གིས་གནས་འདིར་བྱོན་ཅིག་མོལ་ཏེ་ཏེ་ཟུག་གསུང་མཛད་དགོས་ས་ཏོ། ཏེ་ནེ་དངོས་སུ་འབྱོར་བ་དང་ཡིད་ཀྱིས་ཏེ་ནེ་ང་ཏང་སྤྲུལ་པའི་ཏེ་ནེ་མཆོད་པ་བཞེས་ཤིག་མོལ་ཏེ་ད་བཞེས་ས་མཛད་མོལ་ཏེ་ཧ་ལ་ལེ། དཔེར་ན་ཐུགས་རྗེ་ཅན་རྣམས་ཏེ་ནེ་ས་ལ་མཁྱེན་པའི་ཡེ་ཤེས་དང་བརྩེ་བའི་ཐུགས་རྗེ་དང་མཛད་པའི་ཕྲིན་ལས་སྐྱོབ་པའི་ཏེ་ནེ་ནུས་མཐུ་བསམ་གྱིས་མི་ཁྱབ་པ་མངའ་བ་དང་ལགས་པ་ཐུགས་རྗེ་ཅན་རྣམས་ལ་ཚེ་ལས་འདས་པ་ཟེར་ཏེ་ད་ཏེ་ཀ་ང་ཏང་མི་གྲོངས་མཁན་ཡོད་ན་ཏེ་ནེ་མི་གྲོངས་མཁན་ནི་མཚན་ཚང་མ་ཞུ་དགོས་ས་ནོག། ཏེ་ནེ་འཇིག་རྟེན་འདི་ན་ཕ་རོལ་ཏུ་ནི་འགྲོ། ཏེ་ནེ་འཇིག་རྟེན་གནས་འདི་བོར་ཧ་ལ་གནས་ནི་བོར། ཏེ་ནེ་སྐྱབས་ཆེན་པོའི་སྡེབ་ལས་གྲོགས་ནི་མེད། སྡུག་བསྔལ་ནི་ ཆེ་ཧ་ལ་ལེ། སྐྱབས་ནིང་མེད། མགོན་ནིང་མེད། ཏེ་ནེ་དཔུང་གཉེན་ནིང་མེད། ཚེ་འདིའི་སྣང་བ་ནིང་ནུབ། འགྲོ་བ་གཞན་དུ་ནི་འགྲོ། ཏེ་ནེ་མུན་ནག་འཐུག་པོར་ནི་འཇུག། ཏེ་ནེ་གཡང་ས་ཆེན་པོ་ནང་ནེ་ལྷུང་། ཏེ་ནེ་རྣམ་རྟོག་གི་ནགས་ཁྲོད་ཟེར་ནོག། ད་རྣམ་རྟོག་གི་ནགས་ཁྲོད་ཏེ་ནེ་འཐུག་པོ་ཟེར་ན་པ་ཙག་ཙག་ནི་འཇུག། ཏེ་ནེ་ལས་ཀྱི་དབང་གིས་ནི་དེད། ཏེ་ནེ་དགོན་པ་ཆེན་པོ་ནི་འགྲོ། རྒྱ་མཚོ་ཆེན་པོ་ནི་ཁྱེར། ལས་ཀྱི་རླུང་གིས་ནི་དེད་ས་ལ་དེད་དེ་ཁྱེར་ཅེས་ལ་ཟེར་ནོག། ད་ལས་ཀྱི་རླུང་གིས་ཏེ་ནེ་ས་ཚུགས་མེད་པའི་ཕྱོགས་སུ་ནི་འགྲོ། ཏེ་ནེ་གཡུལ་ངོ་ཆེན་པོ་ནི་འཇུག་ཟེར་ཏེ་གདོན་ཆེན་པོ་ནི་ཟིན། ཏེ་ནེ་ང་ཅག་གཤིན་རྗེའི་ཕོ་ཉ་འཇིགས་ཤིང་སྐྲག། ཏེ་ནེ་ལས་ཀྱི་ང་ཏང་དག་ས་ལས་ཀྱི་ཅི་ཡ་ཞུ་ནོག་པ་ད་སྲིད་གནས་པ་ལ་ནི་འཇུག་པ་ཡང་སྲིད། ཏེ་ནེ་དབང་ནི་མེད། ཏེ་ནེ་གཅིག་པུ་གྲོགས་མེད་ཧ་ལ་ཅང་ང་ཏང་སྐྱོར་ཁན་འདུག་ཁན་མཛའ་བོ་ཉེ་མོ་ཅང་མེད་གྲོགས་ནི་མེད། ཏེ་ནེ་འགྲོ་དགོས་པའི་དུས་ལ་བབ་ན་ཐུགས་རྗེ་ཆེ་ཐུགས་རྗེ་ཅན་རྣམས་ཏེ་ནེ་ཚེ་ལས་འདས་པ་སྐྱབས་མེད་པ་འདི་ལ་སྐྱབས་སུ་མཛོད་ཅིག་ཟེར་ཏེ་ཏེ་ནེ་ང་ཏང་མོ་ཅི་ཡ་མཛད་དགོས་སོག། ཏེ་ནེ་མགོན་མཛོད་ཅིག། དཔུང་གཉེན་མཛོད་ཅིག། ཏེ་ནེ་བར་དོའི་མུན་ནག་ཆེན་པོ་ལ་སྐྱོབས་ཤིག། ལས་ཀྱི་རླུང་དམར་ཆེན་པོ་ལ་རྫོགས་ཤིག། ཏེ་ནེ་གཤིན་རྗེ་འཇིགས་སྐྲག་ཆེན་པོ་ལ་སྐྱོབས་ཤིག། ཏེ་ནེ་བར་དོའི་ཏེ་ནེ་འཕྲང་རིང་པོ་ལ་སྒྲོལ་ཅིག། ཐུགས་རྗེ་ཅན་རྣམས་ཐུགས་རྗེས་མ་ཆུང་ཞིག་ཟེར་ཏེ་ཏེ་ནེ་ར་ད་མཛོད་ཅིག་ཟེར་ནེ་ད་ར་ད་མཛོད་མ་ནེ་སྐྱབས་པ་མཛད་ཅེས་ང་ཏང་མ་དད་ཅོས་མོལ་ལ་ཙོགས། ཏེ་ནེ་ངན་སོང་གསུམ་དུ་མ་བཏང་ཞིག། སྔོན་གྱི་དམ་བཅའ་ལ་མ་གཡེལ་བར་ཐུགས་རྗེ་ཏེ་ནེ་ང་ཏང་ཤུགས་མྱུར་དུ་འབྱུང་ཞིག། སངས་རྒྱས་དང་བྱང་ཆུབ་སེམས་དཔའ་རྣམས་དང་ཚེ་ལས་འདས་པ་འདི་ལ་ཐུགས་རྗེ་ཐབས་དང་ནུས་པ་མ་ཆུང་ཞིག། ཏེ་ནེ་ཐུགས་རྗེས་བཟུང་ཞིག། སེམས་ཅན་ཏེ་ནེ་ལས་ངན་གྱི་དབང་དུ་མ་གཏོང་ཞིག། ཏེ་ནེ་དཀོན་མཆོག་གསུམ་བདག་ཅག་ཏེ་ནེ་བར་དོའི་སྡུག་བསྔལ་ལ་སྐྱོབ་ཏུ་གསོལ་མོལ་ཏེ་ཏེ་ནེ་དཀོན་མཆོག་གསུམ་མ་ང་ཏང་ད་སྨོན་ལམ་བཏབ་པ་མཛད་དོ། ཞེས་ཏེ་ནེ་མོས་གུས་དྲག་པོའི་སྒོ་ནས་ཏེ་ནེ་བདག་གཞན་ཐམས་ཅད་ཀྱིས་ལན་གསུམ་བྱའོ་ཟེར་ཏེ་ཧ་ལ། ཏེ་ནེ་བར་དོའི་ཐོས་གྲོལ་དང་ཏེ་ནེ་འཕྲང་སྒྲོལ་ལས་ཏེ་ནེ་འཇིགས་སྐྱོབ་པའི་སྨོན་ལམ་ཚང་མ་ཏེ་ཟུག་ང་ཏང་སལ་དགོས་ཟེར་ཀྱག། སྐྱོད་ཚར་ལེ། ཏེ་ནེ་ཏེ་ཀ་ནེ་ཏེ་ནེ་བར་དོ་འཕྲང་སྒྲོལ་གྱི་སྨོན་ལམ་སལ་དགོས་ཟེར་ཀྱག། དཔེར་ན་ད་བླ་མ་དང་མཁའ་འགྲོའི་ཚོགས་ལ་ཕྱག་འཚལ་ལོ། བརྩེ་བ་ཆེན་པོས་ལམ་སྣ་དྲང་དུ་གསོལ། བདག་ནི་འཁྲུལ་པ་འཁོར་བར་འཁྱམས་པའི་ཚེ། ལྷན་སྐྱེས་ཡེ་ཤེས་གསལ་བའི་འོད་ལམ་དང་། དཔའ་བོ་རིག་འཛིན་རྣམས་ཀྱིས་ལམ་སྣ་དྲོངས། ཡུམ་མཆོག་མཁའ་འགྲོ་ཚོགས་ཀྱིས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ་མོལ་ཏེ་ད་འོ་ཡོད་ནོག། ད་ཏེའི་སྟིང་ནེ་ཏེ་ནེ་ཞག་དང་པོའི་ཞག་ག་ཞུ་ནོག་ཧ་ལེ། ཞག་དང་པོའི་ལྷ། ཀྱེ་མ་གཏི་མུག་དྲག་པོ་འཁོར་བར་འཁྱམས་པའི་ཚེ། ཆོས་དབྱིངས་ཡེ་ཤེས་གསལ་བའི་འོད་ལམ་ན། བཅོམ་ལྡན་རྣམ་པར་སྣང་མཛད་ལམ་སྣ་དྲོངས། ཡུམ་མཆོག་དབྱིངས་ཕྱུག་མ་ཡིས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་ལ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ་མོལ་ཏེ་ཞག་དང་པོ་ཡུ་དོན་ན་མཛད་ཅེ་ནོག། ཞག་གཉིས་པ་ཏེ་ནེ་དམྱལ་བ་ཧ་ལ། ཀྱེ་མ་ཞེ་སྡང་དྲག་པོ་འཁོར་བར་འཁྱམས་པའི་ཚེ། མེ་ལོང་ཡེ་ཤེས་གསལ་བའི་འོད་ལམ་ལ། བཅོམ་ལྡན་རྡོ་རྗེ་སེམས་དཔའི་ལམ་སྣ་དྲོངས། ཡུམ་མཆོག་སངས་རྒྱས་སྤྱན་མས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ་ལོ་ཏེ། ཏེ་ནེ་ཞག་གསུམ་པའི་ཞག་ག་ཧ་ལ། ཏེ་ནེ་ཞག་གསུམ་པའི་ཞག་ག་མིའི་སྐྱེ་བ་ནོག་ད་ལེ། ཀྱེ་མ་ང་རྒྱལ་དྲག་པོས་འཁོར་བར་འཁྱམས་པའི་ཚེ། མཉམ་ཉིད་ཡེ་ཤེས་གསལ་བའི་འོད་ལམ་དང་། བཅོམ་ལྡན་རིན་ཆེན་འབྱུང་གནས་ལམ་སྣ་དྲོངས། ཡུམ་མཆོག་མཱ་མ་ཀཱི་ཡིས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ་མོལ་ཏེ། ཏེ་ནེ་ཞག་བཞི་པའི་ཞག་ག་ཡི་དྭགས་ཀྱི་གནས་ཟེར་ནོག། ཀྱེ་མ་འདོད་ཆགས་དྲག་པོ་འཁོར་བར་འཁྱམས་པའི་ཚེ་ཧ་ལ། ཏེ་ནེ་སོར་རྟོག་ཡེ་ཤེས་གསལ་བའི་འོད་ལམ་ན། བཅོམ་ལྡན་སྣང་བ་མཐའ་ཡས་ལམ་སྣ་དྲོངས། ཡུམ་མཆོག་གོས་དཀར་མོ་ཡིས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ་ཏེ། ཏེ་ནེ་ཞག་ད་ལྔ་པའི་ཞག་ག་ལྷ་མ་ཡིན་ནི་ནོག་ད་ལེ། ཀྱེ་མ་ཕྲག་དོག་དྲག་པོ་འཁོར་བར་འཁྱམས་པའི་ཚེ། བྱ་གྲུབ་ཡེ་ཤེས་གསལ་བའི་འོད་ལམ་ན། བཅོམ་ལྡན་དོན་ཡོད་གྲུབ་པའི་ལམ་སྣ་དྲོངས། ཡུམ་མཆོག་དམ་ཚིག་སྒྲོལ་མས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ་མོལ་ཏེ། ཏེ་ནེ་ཞག་དྲུག་པའི་ཞག་ག་ཏེ་ནེ་ཀྱེ་མ་ཏེ་ནེ་ང་ཏང་དུག་ལྔ་དྲག་པོ་འཁོར་བར་འཁྱམས་པའི་ཚེ། ཡེ་ཤེས་བཞི་སྦྱོར་གསལ་བའི་འོད་ལམ་ལ། བཅོམ་ལྡན་རྒྱལ་བ་རིགས་ལྔའི་ལམ་སྣ་དྲོངས། དབྱིངས་ཕྱུག་ཡུམ་ཆེན་ལྔ་ཡིས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ་མོལ་ཏེ། ཏེ་ནེ་ཞག་བདུན་པའི་ཞག་ག་དུད་འགྲོ་ནོག་ལ། ཀྱེ་མ་རིག་འཛིན་ལྷ་ཚོགས་རྣམས་ཀྱང་དགོངས་སུ་གསོལ། བརྩེ་བ་ཆེན་པོས་ལམ་སྣ་དྲང་དུ་གསོལ། འཁྲུལ་སྣང་དྲག་པོ་འཁོར་བར་འཁྱམས་པའི་ཚེ། ལྷན་སྐྱེས་ཡེ་ཤེས་གསལ་བའི་འོད་ལམ་དང་། དཔའ་བོ་རིག་འཛིན་ཚོགས་ཀྱིས་ལམ་སྣ་དྲོངས། ཡུམ་མཆོག་མཁའ་འགྲོ་ཚོགས་ཀྱིས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ་མོལ་ཏེ། ཏེ་ནེ་ཞག་བརྒྱད་པ་ནེ་ཏེ་ནེ་ཞག་49ཚུན་ལ། ཞག་བརྒྱད་པ་ཡི་ཀ་ནེ་ཞག་བརྒྱད་པ་ནེ་འོང་བ་ཏེ་ནེ་ཞག་49བར་དུ་ཧ་ལ་ད་ཡི་ལྷ་ཚང་མ་སྐྱོད་ད་ཟེར་ནོག། ཀྱེ་མ་བག་ཆགས་དྲག་པོ་འཁོར་བར་འཁྱམས་པའི་ཚེ། དངངས་སྐྲག་འཇིགས་སྣང་གསལ་བའི་འོད་ལམ་ལ། བཅོམ་ལྡན་ཞི་ཁྲོའི་ཚོགས་ཀྱིས་ལམ་སྣ་དྲོངས། ཡུམ་མཆོག་ཁྲོ་མོ་ཚོགས་ཀྱིས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ། འཁྲུལ་སྣང་དྲག་པོ་འཁོར་བར་འཁྱམས་པའི་ཚེ། ལྷན་སྐྱེས་ཡེ་ཤེས་གསལ་བའི་འོད་ལམ་ལ། དཔའ་བོ་རིག་འཛིན་ཚོགས་ཀྱིས་ལམ་སྣ་དྲོངས། ཡུམ་མཆོག་མཁའ་འགྲོ་ཚོགས་ཀྱིས་རྒྱབ་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ། ཀྱེ་མ་ཤར་གྱི་དབང་ཕྱུག་བདུན་གྱིས་ལམ་སྣ་དྲོངས། ལྷོ་ཡི་དབང་ཕྱུག་བདུན་གྱིས་རྒྱབ་ནས་སྐྱོར། ནུབ་ཀྱི་དབང་ཕྱུག་བདུན་གྱིས་མཐའ་ནས་སྐྱོར། བྱང་གི་དབང་ཕྱུག་བདུན་གྱིས་ཤེར་ནས་སྐྱོར། བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཡང་དག་རྫོགས་པའི་སངས་རྒྱས་ས་རུ་སྐྱོལ། ཏེ་ནེ་དབང་ཕྱུག་བདུན་ནི་ནོག། ཤར་གྱི་དབང་ཕྱུག་ལྷོ་ཡི་དབང་ཕྱུག་ནུབ་ཀྱི་དབང་ཕྱུག་བདུན་བདུན་ནི་ནོག། ཨོཾ་ཨཱཿཧཱུྃ། ཏེ་ནེ་ཨོཾ་ཨཱཿཧཱུྃ། ནམ་མཁའི་ཁམས་ན་དགྲ་རུ་མི་ལྡང་ཞིང་། སངས་རྒྱས་མཐིང་གའི་ཞིང་ཁམས་མཐོང་བར་ཤོག། ཆུ་ཡི་ཁམས་ན་དགྲ་རུ་མི་ལྡང་ཞིང་། སངས་རྒྱས་དཀར་པོའི་ཞིང་ཁམས་མཐོང་། ས་ཡི་ཁམས་ན་དགྲ་རུ་མི་ལྡང་ཞིང་། སངས་རྒྱས་སེར་པོའི་ཞིང་ཁམས་མཐོང་བར་ཤོག། མེ་ཡི་ཁམས་ན་དགྲ་རུ་མི་ལྡང་ཞིང་། སངས་རྒྱས་དམར་པོའི་ཞིང་ཁམས་མཐོང་བར་ཤོག། རླུང་གི་ཁམས་ན་དགྲ་རུ་མི་ལྡང་ཞིང་། སངས་རྒྱས་ལྗང་ཁུའི་ཞིང་ཁམས་མཐོང་བར་ཤོག། དགྲ་བོ་རྗེ་བཙུན་དགྲ་རུ་མི་ལྡང་ཞིང་། ཞི་ཁྲོ་རབ་འབྱམས་ཞིང་ཁམས་མཐོང་བར་ཤོག། འཇའ་ཚོན་ཁམས་ན་དགྲ་རུ་མི་ལྡང་ཞིང་། སངས་རྒྱས་སྣ་ཚོགས་ཞིང་ཁམས་མཐོང་བར་ཤོག། སྒྲ་རྣམས་ཐམས་ཅད་རང་སྒྲ་ཤེས་པར་ཤོག། འོད་རྣམས་ཐམས་ཅད་རང་འོད་ ཤེས་པ་ཅོག་བར་དོ་རང་ངོ་ཤེས་པ། བར་དོ་རང་ངོ་རང་གིས་ཤེས་པ་དང་། སྐུ་གསུམ་ཞིང་ཁམས་མངོན་དུ་འགྱུར་བར་ཤོག་མོལ་ཏེ། འོ་ད་ཨི་བོ་ཏེ་ནེ་ང་ཏང་སངས་རྒྱས་ཏེ་ནེ་འཇུག་པའི་ཀ་ས་ཆུ་མེ་རླུང་ནམ་མཁའ་ཚང་ཀ་ཏེ་ནེ་ང་ཏང་འབྱུང་བ་ལྔའི་ཏེ་ནེ་ད་སྒྲ་རུ་ཏེ་ནེ་ཏེ་ཟ་ནེ་ང་ཏང་སངས་རྒྱས་དཀར་པོ་སངས་རྒྱས་དམར་པོ་སངས་རྒྱས་ད་རྒྱལ་བ་རིགས་ལྔ་ཡོད་ཀྱག་པ། ཡུམ་ལྔ་ཡོད་ཀྱག་པ། འོ་ད་འོ་ཏེ་ཞིང་ཁམས་ཚང་མ་ཏེ་ཟུག་ག་ཏེ་ནང་ང་རོབ་ཏེ་ནེ་ང་ཏང་ཞག་49བར་དུ་ཏེ་ནེ་འོ་ཟུག་ག་ང་ཏང་བར་དོ་ཏེ་ནེ་ཅིག་ག་འོ་ཟུག་ག་སྐྱོར་ཅེས་ཡོད་ཀྱག་ལེ། ཏེ་ནེ་བར་དོ་འཇིགས་སྐྱོབ་ཀྱི་སྨོན་ལམ་ཡོད་ཀྱག། ཏེ་ནེ་བར་དོའི་རྩ་ཚིག་ཡོད་ཀྱག། ཏེ་ནེ་ང་ཏང་ཏེའི་སྟིང་ནེ་ཏེ་ནེ་ང་ཏང་ད་དམྱལ་ཁམས་18ཀྱི་ཏེ་ནེ་ང་ཏང་བཤད་པའང་ཙ་པིག་ཞིག་ཡི་ཀ་ཏེ་ནེ་དམྱལ་བ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཉི་ཚེ་གཉིས་ཀོ་རོ་དམྱལ་བསྡམས་ཏེ་ཏེ་ནེ་དམྱལ་བ་འོ་ང་ཏང་འཁོར་བའི་ནང་ནེ་ད་ཚང་མའི་སང་སྡུག་བསྔལ་ཆེ་ཤོས་ཅན་པོ་ཏེ་ནེ་དམྱལ་བ་ཨིན་ནོག་ཧ་ལ་ལེ། ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཉི་ཚེ་གཉིས་ཀོ་རོ་དམྱལ་བསྡམས་ཟེར་ཏེ་ད་ཏེ་ནེ་དམྱལ་ཁམས་18ཀྱག། ད་འོ་ཏེ་དམྱལ་ཁམས་18དེ་སྐོར་ལའང་ཏེ་ནེ་ང་ཏང་ཉུང་ཉུང་ཅིག་ཞུ་ཅེས་སི་ཏེ་ནེ་ཅིག་ག་ཅོ་ཨིན། ད་ཨི་བེ་ན་ཡང་ཏེ་སང་ང་ལ་ཏེ་ནེ་ང་ཏང་དག་ས་ད་རུང་བར་དོ་སྨོན་ལམ་འཇིགས་སྐྱོབ་མ་ཞུ་ཁན་ཅིག་ཡོད་ཀྱག། ཏེ་ནེ་བར་དོའི་རྩ་ཚིག་ཡོད་ཀྱག་ཧ་ལ། ཏེ་བོ་ང་ཏང་ཚར་བཅུག་སྟེ་ན་ཧ་ལ་ལེ། ཏེ་ནེ་བར་དོའི་སྨོན་ལམ་འཇིགས་སྐྱོབ་མ་བོ་ཀ་ཟུག་ཞིག་ཡོད་ཀྱག་ཟེར་ན། རྒྱལ་བ་ཞི་ཁྲོའི་ལྷ་ལ་ཕྱག་འཚལ་ལོ། ཀྱེ་མ་བདག་ནི་ཚེ་ཡི་འཕེན་པ་ཟད་པས། འཇིག་རྟེན་འདི་ཡི་ཉེས་པས་མི་ཕན་པ། རང་ཉིད་གཅིག་པུར་བར་དོར་འཁྱམས་ཙ་ན། རྒྱལ་བ་ཞི་ཁྲོའི་ཐུགས་རྗེའི་ཤུགས་འབྱུང་ན། མ་རིག་མུན་པའི་སྨག་རུམ་སེལ་བར་ཤོག་མོལ་ཏེ། དགའ་བའི་གྲོགས་དང་བྲལ་ན་གཅིག་པུར་འཁྱམས། རང་སྣང་སྟོང་པའི་གཟུགས་བརྙན་ཤར་དུས་འདིར། སངས་རྒྱས་རྣམས་ཀྱི་ཐུགས་རྗེའི་ཤུགས་འབྱུང་ན། དངངས་སྐྲག་བར་དོའི་འཇིགས་པ་མི་འབྱུང་ཤོག། ཡེ་ཤེས་གསལ་བའི་འོད་ལྔ་འཆར་དུས་འདིར། མི་འཇིགས་མི་སྐྲག་རང་ངོ་ཤེས་པར་ཤོག། ཞི་དང་ཁྲོ་བའི་སྐུ་གཟུགས་འཆར་དུས་འདིར། མི་འཇིགས་གདེང་སྟོབས་བར་དོ་ངོ་ཤེས་ཤོག། ལས་ངན་དབང་གིས་སྡུག་བསྔལ་མྱོང་དུས་འདིར། ཐུགས་རྗེ་ཆེན་པོས་སྡུག་བསྔལ་སེལ་བར་ཤོག། ཆོས་ཉིད་རང་སྒྲ་འབྲུག་སྟོང་ལྡིར་བའི་ཚེ། ཐམས་ཅད་ཡིག་དྲུག་སྒྲ་རུ་འགྱུར་བར་ཤོག། དེ་ནས་སྐྱབས་མེད་ལས་ཀྱི་རྗེས་སུ་འབྲང་བ་འདི། ཡི་དམ་ལྷ་ཡི་སྡུག་བསྔལ་སེལ་བར་ཤོག། བག་ཆགས་ལས་ཀྱི་སྡུག་བསྔལ་མྱོང་ཙ་ན། དེ་ནས་འོད་གསལ་བདེ་བའི་ཏིང་འཛིན་འཆར་བར་ཤོག། སྲིད་པ་བར་དོ་རྫུས་ཏེ་སྐྱེས་ཙ་ན། ཕྱིར་ལོག་བདུད་ཀྱི་ལུང་བསྟན་མི་འབྱུང་ཞིང་། གང་དུ་བསམ་པའི་དབང་གིས་སླེབས་ཙ་ན། ལས་ངན་འཁྲུགས་པའི་འཇིགས་སྐྲག་མི་འབྱུང་ཤོག་མོལ་ཏེ། གཅན་གཟན་ཁྲོ་བོའི་ངར་སྐད་འདོན་པའི་ཚེ། ཡི་གེ་དྲུག་མའི་ཆོས་སྒྲ་འགྱུར་བར་ཤོག། ཁ་ཆར་རླུང་དང་མུན་པ་གཏད་པའི་ཚེ། ཡེ་ཤེས་གསལ་བའི་ལྷ་མིག་མཐོང་བར་ཤོག། རིགས་མཐུན་ནང་ཚན་བར་དོའི་སེམས་ཅན་རྣམས། མིག་སེར་མེད་ཅིང་མཐོ་རིས་སྐྱེ་བར་ཤོག། ཤིན་ཏུ་ཉོན་མོངས་བཀྲེས་ཤིང་སྐོམ་པའི་ཚེ། ལྟོགས་སྐོམ་ཚ་གྲང་སྡུག་བསྔལ་མེད་པར་ཤོག། ཕྱི་མའི་ཕ་མ་འདུ་འཕྲད་མཐོང་ཙ་ན། ཐུགས་རྗེ་ཆེན་པོ་ཡབ་ཡུམ་གཉིས་མཐོང་ཤོག། དགའ་སྐྱེ་རང་དབང་ཐོབ་ན་གཞན་དོན་དུ། མཚན་དཔེས་བརྒྱན་པའི་ལུས་མཆོག་ཐོབ་པར་ཤོག། བདག་ནི་སྐྱེས་པའི་ལུས་མཆོག་ཐོབ་གྱུར་ན། མཐོང་ཐོས་ཐམས་ཅད་མྱུར་དུ་སྒྲོལ་བར་ཤོག། ལས་ངན་ཐམས་ཅད་རྗེས་སུ་མ་འབྲང་ཞིང་། བསོད་ནམས་ཐམས་ཅད་འཕེལ་ཞིང་རྗེས་འབྲང་ཤོག། གང་དང་གང་དུ་སྐྱེས་པ་དེ་དང་དེར། ཚེ་རབས་ཡི་དམ་ལྷ་དང་མཇལ་བར་ཤོག། ཡོན་ཏན་ཆེ་ཆུང་འབྲིང་དང་སྣ་ཚོགས་པ། ཐོས་བསམ་མཐོང་བ་ཙམ་གྱིས་ཤེས་གྱུར་ཅིག། གང་དུ་སྐྱེས་པའི་ཡུལ་དེར་བཀྲ་ཤིས་ཤིང་། སེམས་ཅན་ཐམས་ཅད་བདེ་དང་ལྡན་གྱུར་ཅིག། རྒྱལ་བ་ཞི་ཁྲོའི་ཁྱེད་སྐུ་ཅི་འདྲ་དང་། འཁོར་དང་སྐུ་ཚེའི་ཚད་དང་ཞིང་ཁམས་དག། ཁྱེད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་འགྱུར་བར་ཤོག། ཨོཾ་ཨཱཿཧཱུྃ་ཧྲཱིཿ་ཨོཾ་མ་ཎི་པདྨེ་ཧཱུྃ། ཨོཾ་བཻ་རོ་ཙ་ན་ཧཱུྃ། ཨོཾ་ཨཀྵོ་བྷ་ཡ་རཏྣ་སམྦྷ་ཝ། ཨ་མི་དེ་ཝ་ཨ་མོ་ག་སིདྡྷི་པདྨ་ཧ་མ་མ་ཧཱ་པདྨ་ཧ་མ་ཧཱ་ཨ་མོ་ག་པ་ཤ། ས་ཡ་སམ་ས་ཡ་ཡ་ཧྲཱི་ཡ་ཙཱ་ར་ཙཱ་ར་ཧཱུྃ། ན་མོ་བྷ་ག་ཝ་ཏེ་ཨཱརྱ་ཨ་ཝ་ལོ་ཀི་ཏེ་ཤྭ་ར། བོ་དྷི་ས་ཏྭ་ཡ་མ་ཧཱ་ཀ་རུ་ཎི་ཀ་ཡ་སིདྡྷི་མནྟ་ཡ་ཡ་ནི་སྭཱ་ཧཱ་ཞུས་ཏེ་ཏེ་ནེ་བར་དོ་སྨོན་ལམ་གྱི་འཇིགས་སྐྱོབ་ཨིན་ནོག་ལེ། ཏེ་ནེ་བར་དོའི་རྩ་ཚིག་པོ་ཨིན་ནོག་ལེ། ཀྱེ་མ་བདག་ལ་སྐྱེ་གནས་བར་དོ་འཆར་དུས་འདིར། ཚེ་ལ་ལོང་མེད་ལེ་ལོ་སྤངས་ཙ་ན། ཐོས་བསམ་སྒོམ་གསུམ་ཏེ་ནེ་མ་ཡེངས་ལམ་ལ་འཇུག། སྣང་སེམས་ལམ་ལོངས་སྐུ་གསུམ་མངོན་གྱུར་ཏེ། མི་ལུས་ལན་གཅིག་ཐོབ་པའི་དུས་ཚོད་འདི། ཡེངས་པ་ལམ་ལ་སྟོན་པའི་དུས་མ་ཡིན། ཀྱེ་མ་བདག་ལ་རྨི་ལམ་བར་དོ་འཆར་དུས་འདིར། གཏི་མུག་རོ་ཉལ་བག་མེད་སྤངས་ཙ་ན། དྲན་པ་ཡེངས་མེད་གནས་ལུགས་ངང་ལ་འཇོག། རྨི་ལམ་བཟུང་ལ་སྤྲུལ་བསྒྱུར་འོད་གསལ་སྦྱང་། དུད་འགྲོ་ཉིད་དུ་ཉལ་བར་མི་བྱ་ཞིང་། གཉིད་དང་མངོན་སུམ་འདྲེས་པའི་ཉམས་ལེན་གཅེས། ཀྱེ་མ་བདག་ལ་བསམ་གཏན་བར་དོ་འཆར་དུས་འདིར། རྣམ་གཡེང་འཁྲུལ་པའི་ད་ཨི་ལྟག་མ་ཀྱེ་མ་ད་ཨི་བར་དོ་ཏེ་ནེ་ང་ཏང་དྲུག་གི་ཡང་རྩ་ཚིག་པོ་ནོག་ཧ་ལ་ལེ། ཏེ་ནེ་ཀྱེ་མ་བདག་ལ་བསམ་གཏན་བར་དོ་འཆར་དུས་འདིར། རྣམ་གཡེང་འཁྲུལ་པའི་ཚོགས་རྣམས་སྤངས་ཙ་ན། ཡེངས་མེད་འཛིན་མེད་མཐའ་བྲལ་ངང་ལ་འཇུག། བསྐྱེད་རྫོགས་གཉིས་ལ་བརྟན་པ་ཐོབ་པར་བྱ། ཀྱེ་མ་བདག་ལ་འཆི་ཁ་བར་དོ་འཆར་དུས་འདིར། ཀུན་ལ་ཆགས་སེམས་ཞེན་འཛིན་སྤངས་ཙ་ན། གདམས་ངག་གསལ་བའི་ལམ་ལ་མ་ཡེངས་པར། རང་རིག་སྐྱེ་མེད་ནམ་མཁའི་དབྱིངས་སུ་འཕང་མོལ་ཏེ། ཀྱེ་མ་དེའུ་དེ་ནི་ད་ཡིའུ་དེ་ནི་ལྔ་པ་ཧ་ལ་ལེ། ཀྱེ་མ་བདག་ལ་ཆོས་ཉིད་བར་དོ། ད་ཆོས་ཉིད་བར་དོ་ཤར་དུས་འདིས། ཀུན་ལ་བདག་སྐྲག་འཇིགས་སྣང་སྤང་བྱ་ན། གང་ཤར་རང་སྣང་རིག་པ་རང་ངོ་ཤེས། བར་དོའི་སྣང་ཚུལ་ཡིན་པར་ཤེས་པ་ན། དོན་ཆེན་འགག་ལ་ཐུག་པའི་དུས་གཅིག་འོང་། རང་སྣང་ཞི་ཁྲོའི་ཚོགས་ལ་མ་འཇིགས་ཤིག། དེ་ནི་དྲུག་པ། ཀྱེ་མ་བདག་ལ་སྲིད་པ་བར་དོ་ནོག་ད་ལེ། སྲིད་པ་བར་དོ་འཆར་དུས་འདིས། དེ་ནི་འདུན་པ་རྩེ་གཅིག་སེམས་ལ་བཟུང་བྱ་ན། དེ་ནི་བཟང་པོ་ལས་ཀྱི་འཕྲོ་ལ་ནན་གྱིས་གཏོད། མངལ་སྒོ་བཀག་ན་རུ་ལོག་དྲན་པར་བྱ། སྙིང་རུས་དག་སྣང་དགོས་པའི་དུས་ཤིག་ཡིན། མིག་སེར་སྤངས་ན་བླ་མ་ཡབ་ཡུམ་བསྒོམ། འཆི་བ་འོང་སྙམ་མེད་པའི་བློ་རིང་པོ། དོན་མེད་ཚེ་འདིའི་བྱ་བ་སྒྲུབ་སྒྲུབ་ན། ད་རེས་སྟོང་ལོག་བྱས་ན་འདུན་མ་འཁྲུགས། དགོས་ངེས་གཤེད་མ་དམ་པའི་ཆོས་ཡིན་པ། ད་ལྟ་ཉིད་དུ་ལྷ་ཆོས་མི་བྱེད་དམ། དྲིན་ཅན་བླ་མའི་ཞལ་ནས་འདི་སྐད་གསུངས། བླ་མའི་གདམས་ངག་སེམས་ལ་མ་བརྗེད་པར། རང་གིས་རང་ཉིད་བསླུ་བར་མི་འགྱུར་རོ་མོལ་ཏེ། འོ་ཡུ་བར་དོ་རྣམ་པ་དྲུག་གི་དེ་ནི་ང་ཏང་ངི་རྩ་ཚིག་པོ་ཡིན་ནོག། ད་ཡུ་ནང་དེ་ནི་ང་ཏང་ངི་བར་དོའི་དེ་ནི་བར་དོ་ཐོས་གྲོལ་ལི་དེ་ནི་ཅི་ག་འོ་བསྒྲིགས་ཏེ་ནོག་ཧ་ལ་ལེ། ད་འཛིན་གྲྭ་ཙོགས་པོ་ཚར་ར་ཞིག་སྐྱོད་དེ་ནོག། ད་ཡི་མཇུག་པའི་ཀ་དེ་ནི་ང་ཏང་ངི་དམྱལ་ཁམས་18་ཡང་ནི་ད་ང་ཏང་ངི་དམྱལ་བ་ཡི་དྭགས་དུད་འགྲོ་དེ་ཡང་ནི་དམྱལ་བ་འོ་དེ་ནི་འགྲོ་བ་དྲུག་ཡང་ནི་ཚང་མའི་སང་དེ་ནི་ང་ཏང་ངི་ཅི་ག་ཡིན་མཁན་པའི་བྱས་ཏེ་ད་སྡུག་བསྔལ་ཆེན་མོ་ཡིན་མཁན་པའི་བྱས་ཏེ་ང་ཏང་ངི་དམྱལ་ཁམས་18་དེ་སྐོར་ལ་ངས་ཉུང་ཉུང་ཅིག་ཙ་པིག་ཞིག་བསྡུར་བསྡུར་ཞིག་ཞུ་ཡིན། དེ་ནང་དེ་ནི་ང་ཏང་ངི་ཅི་ག་འོ་བསྒྲིགས་ཏེ་ནོག་ལེ། ཇུ་ལེ། བཀྲ་ཤིས་བདེ་ལེགས།